ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། གཙོ་གཞུང་ངི་ཁྲོམ་མི་གནམ་གྲུའི་སྐོར་རི་བློན་པོས་ལ་དྭགས་རང་སྐྱོང་ཚོགས་པའི་ཕིའ་བ་ཇེཊ་བཞི་ལྡབ་སྤར་ཏེ་ཨིན་ཁན་དང་ལ་དྭགས་སི་ནང་ང་མགྱོགས་པ་རྒྱུ་ནོར་དཔལ་འབྱོར་རི་ཐོག་ག་ཡར་རྒྱས་ལེབ་ཅེས་ཨིན་ནོག་མོལ་ཏོག། ལ་དྭགས་སི་ནང་ང་ཀོ་བིཌ་19ནི་ནད་པ་རྒྱལ་ཁན་གུན་ནི་ཚད་ད་164ཚུགས་པ་ལེབས་ཏེ་ཨིན་ནོག། ཡང་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ནི་དབུ་བཞུགས་སི་ནང་ང་དེ་རིང་རྫོང་ངི་ནང་ང་ཨི་ནལ་ཟླའི་ཚེས་30འི་སྟིང་ནེ་ལོག་ཌའུན་ནི་ཚིར་ཀ་ལོད་པོ་དང་དམ་པོ་ཅོ་ཅེས་སི་སྐོར་ལ་གྲོས་བསྡུར་མཛད་དེ་ཨིན་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། བི་ཇེ་པི་ལ་དྭགས་ཀྱི་ཕྱོགས་ནེ་དེ་རིང་སྡེ་ལས་ཁུངས་སི་ནང་ང་ཝར་ཅུ་ཨལ་རེ་ལི་ཐེངས་དང་པོའི་གྲ་སྒྲིག་མཛད་ཏོག། འི་ཝར་ཅུ་ཨལ་རེ་ལི་ནང་ང་རང་རང་ངི་ཁང་པ་བཞུགས་ཏེ་སྡེ་ལས་དོན་པ་གྲངས་མང་ཞིག་གི་ཁག་ལེན་ཏེ་ཨིན་ནོག། ཝར་ཅུ་ཨལ་རེ་ལི་བོ་ལྡི་ལི་ཧེཌ་ཨོ་ཕིས་པན་ཇབ་ཀར་གིལ་དང་ལེ་གུན་དང་མཉམ་པོ་མཐུད་དེ་ཨིན་ནོག། འི་ཏུས་ཝར་ཅུ་ཨལ་རེ་ལི་འ་གཙོ་གཞུང་ངི་བློན་པོ་ཧར་དིབ་སིང་པུ་རིའི་གསུང་བཤད་སལ་ཁན་གཙོའི་ཚུལ་ལ་ཐུས་ཏེ་ཨིན་ནོག། ཡང་འི་བོའི་ནང་ང་པན་ཇབ་ནེ་བི་ཇེ་པི་ཡུལ་ལི་ལྡན་ནི་ཁྲི་པ་གཞོན་པ་ཨ་བི་ནཱཤ་རའི་ཁན་ན་དང་ལེ་ནེ་བི་ཇེ་པི་ལེ་ཁྲི་པ་རྡོ་རྗེ་དབང་ཕྱུག། སྡེ་དཔོན་རྒྱལ་པའི་དབང་རྒྱལ་དང་ལ་དྭགས་སི་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་གུན་ནི་ཁག་ལེན་ཏེ་ཨིན་ནོག། ཝར་ཅུ་ཨལ་རེ་ལི་ནང་ང་ཀར་གིལ་ནེ་ཧ་ཇི་ཨེ་ན་ཡད་ཨ་ལི་ཁག་ལེན་ན་མཛད་དེ་ཨིན་ནོག། འི་ཏུས་ཝར་ཅུ་ཨལ་རེ་ལི་ནང་ང་ཐུས་ས་མཛད་ཁན་བི་ཇེ་པི་འགོ་སྐྱོང་གུན་ནི་ལ་དྭགས་ལ་ཡུ་ཊི་ཚད་བཏང་ཅེས། ཇམ་མུ་ཁ་ཆུལ་ནེ་ཨར་ཊི་ཀལ་370དང་35A འཐེན་ཅེས། ལ་དྭགས་ཡུ་ནི་ཝར་སི་ཊི་ཡ་ནང་ང་སལ་ཁན་ལ་དྭགས་སི་ཕིའ་མེ་ཌི་ཀལ་ཀོ་ལེཇ་ཌིག་རི་ཀོ་ལེཇ་དང་གསོ་བ་རིག་པའི་ཨིན་སི་ཊི་ཊུཊ་གུན་ལ་ནང་ང་སལ་ཁན། ལེ་གནམ་གྲུ་ཐང་སྐྱེད་དེ་གསར་བཞེངས་ཅོ་ཨིན་ཡོད་ཁན། ཀར་གིལ་ལི་གནམ་གྲུ་ཐང་ངི་ཕིའ་ནང་ང་སལ་ཏེ་ཡོད་ཁན། ཟོ་ཇུ་ལ་ལ་ཅུང་ལ་དག་ལང་ལ་དང་ཤིང་ཀུང་ལ་གུན་ལ་རྒྱན་ཁུངས་ཕུད་ཅེས། ཀོ་བིཌ་19ནི་ནད་ཡམས་མི་གདོང་ལེན་ཅོ་ཨིན་ཡོད་ཁན། ས་མཚམས་གུན་ནི་སྲུང་སྐྱོབ་བི་ཕིའ་ལྡན་ནི་བཟོའི་ཐོག་ག་ཡར་རྒྱས་ཁྱོང་ཨིན་ཡོད་ཁན། ཨཱཏྨ་ནིར་བྷར་འཆར་གཞི་ཀ་ལས་ཚིར་ཧྲུལ་ཨིན་ཡོད་ཁན། ཉེ་མོ་པ་དུམ་དར་ཆེ་པ་རེ་རྒྱ་ལམ་གསར་བཞེངས་ངི་ལས་ཚིར་འགྲུལ་ཨིན་ཡོད་ཁན་དང་ལ་དྭགས་དབུས་གཞུང་མངའ་སྡེ་ཨོར་གེ་ནིག་སི་ཊེ་ཊ་ཅོ་ཅེས་སི་ཐོག་ག་ལས་ཚིར་འགྲུལ་ཨིན་ཡོད་ཁན་གུན་ནི་སྐོར་ལ་ཞིབ་གསལ་ཤར་མཛད་ཏོག། भारतीय जनता पार्टी को तो लाभ होगा ही होगा, साथ ही साथ पूरे भारत को एक वो डिजिटल इंडिया की तरफ ले जाने में एक सक्षमता हमें मिल रहा है। और साथ ही साथ खुशी की बात है, लद्दाख में बैठ के इस तरह के आयोजित को संबोधन करने का जो अवसर प्राप्त हो रहा है, मैं ज्यादा समय ना लेते हुए कुछ मोटे-मोटे चीजें सबके सामने रखना चाहूंगा। नरेंद्र मोदी जी के सरकार 2014 में आने के बाद और विशेष रूप से एक बार फिर से नरेंद्र मोदी के सरकार दोबारा आने के बाद इसी 6 साल में लद्दाख ने जो उपलब्धि पाई है वो ऐतिहासिक है। ཏེ་ནེ་བུད་ཁན་ནི་ལོ་གཅིག་གི་ནང་ང་མོ་དི་སར་ཀར་རི་ཏེ་ནེ་ཊརམ་གཉིས་པའི་ནང་ང་ཙམ་ཞིག་ལ་དྭགས་ནང་རྒྱ་གར་རི་ནང་ང་ཡར་རྒྱས་ཙམ་ཞིག་ཅོ་ཉན་ཏེ་བོའི་སྐོར་ལ་ཞིབ་གསལ་ཞུས་ཏེ་ཏེ་ནེ་ཁོང་ཚང་མས་མོལ་ལ་མཛད། ད་མ་འི་བུད་ཁན་ནི་ལོ་གཅིག་པའི་ནང་ང་ལ་དྭགས་ལ་ད་མ་ཡ་མཚན་འགྱུར་བ་ཆེན་མོ་ཞིག་ཡོང་ཁན་ནི་སྐོར་ལ་མ་ཐོས་ཐུག་གིན་ཞིག་གིས་ཏེ་ནེ་སྟེ་བོའི་ནང་ན་རྡོག་རྡོག་ཁ་ཅིག་ཞུས་བཏང་ན་ཏེ་ནེ་ལ་དྭགས་ལ་ང་ཏང་ཨེམ་པི་ཨི་ལེག་ཤན་ཀྲགས་ཏེ་སྟིང་ནེ་ཏེ་ནེ་ང་ཏང་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་སལ་ལ་མཛད། ཀ་བོ་བྷ་ར་ཏི་ཡ་ཇན་ཏཱ་པཱར་ཊི་མ་འགོ་ཟུག་གི་ང་ཏང་ངི་ཝ་དཱ་ཅིག་ཅིག་ཨིན་མིན་ཏེ་བོ་ལགས་ལུང་རྒྱ་མི་ཚང་མས་ཏེ་ན་ཝ་དཱ་བོ་ང་ཏང་ཕུལ་ཕིལ་ཅོས་ཏེ་ལགས་པ་ཚང་མ་མ་དགའ་མོ་ཡོད་དེ་ནོག། ཏེ་ན་ནང་མཉམ་པོ་ང་ཏང་ངི་ཨེར་པོར་ཊི་ཨེགས་པེན་ཤན་ནི་སྐོར་ལ་ཞུས་ནང་ཀར་གིལ་ལི་དང་ཨེར་པོར་ཊ་ཅོ་ཅེས་ཞུས་ནང་ཟོ་ཇི་ལ་ཊ་ནལ་ཞུས་ནང་ང་ཏང་ལ་ཅུང་ལ་དག་ལང་ལ་དང་ཏེ་ནེ་ང་ཏང་ཨི་ལ་ཚང་ཀེ་ན་ང་ཏང་ཊ་ནལ་ཕུད་ཅེས་སི་སྐོར་བོ་སེང་ཤན་ཡོད་ཁན་ནི་སྐོར་ལ་ཞིབ་གསལ་ཅོས་ཏེ་མོལ་ལ་མཛད། ཏེ་ནེ་ང་ཏང་ཚང་མའི་སང་ཁག་ཅན་མིན་དེ་རིང་ངི་ནང་ང་ཡོན་ཏན་ནི་སྐོར་རི་ནང་ང་ཏང་ཟོར་མ་མང་པོ་སལ་ལ་ཏེ་བོའི་ཐོག་ག་ཏེ་ནེ་ལ་དྭགས་ཡུ་ནི་ཝར་སི་ཊི་ང་ཏང་སེང་ཤན་མཛད་དེ་ཏེ་བོ་ཕང་ཤ་ནལ་ཡོད་ཁན་དང་ཏེ་ནེ་མེ་ཌི་ཀལ་ཀོ་ལེཇ་ང་ཏང་སེང་ཤན་མཛད་དེ་ནོག། ཏེ་བོ་མ་མགྱོགས་པ་རང་ང་ཏང་ཏེ་ནེ་ཨི་ནོག་རེཊ་མཛད་ཅེས་ཨིན་ནོག་ཞུ། ཏེ་ན་ཙོགས་ལ་མ་ན་སིས་ཏེ་ཚར་མེད་དེ་ཅ་ལག་མ་མང་པོ་ཞིག་ཨིན་ནོག། ཀ་བོའི་སྐོར་ལ་ང་ཏང་ཀུ་ལེ་ཀུ་ལེ་ཚིག་ཚིག་ཚིག་ར་ཚང་མ་ཞུ་ཨིན་ཆེན། भारत माता की, भारत माता की। धन्यवाद। གཙོ་གཞུང་ངི་ཁྲོམ་མི་གནམ་གྲུའི་སྐོར་རི་བློན་པོ་ཧར་དིབ་སིང་པུ་རི་དེ་རིང་ལྡི་ལི་ནེ་ལ་དྭགས་ཇན་སམ་བཱད་ཝར་ཅུ་ཨལ་རེ་ལི་ཡ་གསུང་བཤད་སལ་ལེན་ཅིག། ལ་དྭགས་རང་སྐྱོང་ཚོགས་པའི་བ་ཇེཊ་ད་ལོ་བཞི་ལྡབ་སྤར་ཏེ་ཡོད་ཁན་ནི་སྐོར་ལ་བཤད་ད་མཛད། ཁོང་ངི་ལ་དྭགས་རང་སྐྱོང་ཚོགས་པའི་ཁྲིམས་སི་ནང་ང་བཟོ་སྐྱོར་ཁྱོངས་ཏེ་ལ་དྭགས་སི་སྐད་ཡིག་དང་ཤེས་རིག་སྲུང་སྐྱོབ་པའི་ཐོག་ག་ནང་ང་སྐྱར་ཏེ་སལ་ཅེས་ཨིན་ནོག་མོལ་ཏོག། མཉམ་པོ་ཁོང་ངི་ལ་དྭགས་སི་ནང་ང་ཀོ་བིཌ་19ནི་ཚོད་ལྟ་མེད་ཁན་སོང་སྟེ་རྒྱུ་ནོར་རི་ཐོག་ག་མགྱོགས་པ་ཡར་རྒྱས་ལེབ་ཅེས་ཨིན་ནོག་མོལ་ཏོག། བློན་པོའི་བཤད་ད་མཛད་ཅེས་ནང་བཞིན་ལ་དྭགས་སི་ཕིའ་ཊ་ཝར་54ཡ་ནང་ང་ཐོབ་སྟེ་ཡོད་ཁན་དང་མགྱོགས་པ་ལ་དྭགས་པོ་སྨརཊ་ཤེ་ཏྲི་ཞིག་གྱུར་ཅེས་ཨིན་ནོག་མོལ་ཏོག། ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ལ་དྭགས་དང་རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་དེ་རིང་གླེ་ནང་ང་རྩོད་པ་ཅོ་ཅེས་སི་ལས་སིལ་ཞིག་གི་གྲ་སྒྲིག་ཅོས་ཏོག། འི་ཏུས་ཀོང་རེས་སི་འགོ་སྐྱོང་དང་འཐུས་མི་གུན་ནེ་བུད་ཁན་ནི་ཟླ་གསུམ་མི་རིང་ལ་ཡུལ་ལི་ནང་ང་པེ་ཊྲོལ་དང་ཌི་ཟལ་ལི་རིན་གུན་མང་པོ་འཛེགས་ཁན་བོའི་རྒྱབ་འགལ་ལ་རྩོད་པ་ཅོས་ཏེ་ཨིན་ནོག། བུད་ཁན་ནི་ལོ་དྲུག་གི་རིང་ལ་པེ་ཊྲོལ་ལི་ཀ་ཨེག་སའིཛ་ཌིའུ་ཊི་ལི་ཊར་གཅིག་གི་རྒྱབ་ནེ་ཀིར་མོ་23དང་པེ་ནེ་78། ཡང་ཌི་ཟལ་ལི་ཊར་གཅིག་གི་རྒྱབ་ནེ་ཀིར་མོ་28དང་པེ་ནེ་37ནི་ཚད་དེ་ཀ་ཨེག་སའིཛ་ཌིའུ་ཊི་གུན་མང་ང་བཏགས་ཏེ་ཨིན་ནོག་ཞུ་རུག། ཀོང་རེས་སི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ནང་བཞིན་འཛམ་གླིང་སྤྱིའི་ལྡན་ནི་ཀ་ཚང་མ་གཙང་མ་མ་ཅོ་ཁན་ས་སྣུམ་མི་རིན་གུན་བེ་རེལ་རེ་རེ་ཀ་USD་43མི་ཚད་དེ་ཀ་ཉུང་ང་སོང་སྟེ་ཡོད་ཁན་ནི་སྐོར་ལ་འཕྲོ་མཐུད་ད་མཛད་དེ་ཅིག། ཀོང་རེས་པར་ཊི་ས་སྣུམ་མི་རིན་གུན་མགྱོགས་པ་ཕབ་ཅེས་དང་པེ་ཊྲོལ་དང་ཌི་ཟལ་ལི་ཀ་ཨེག་སའིཛ་དང་སེས་ཌིའུ་ཊི་གུན་ཕབ་དགོས་མོལ་ཏེ་འདོད་དོན་མཛད་ཏོག། आपको मालूम है, पिछले 21 दिन कंटिन्यूअसली आपका डीजल का और पेट्रोल का रेट बढ़ता जा रहा है, जबकि इंटरनेशनल मार्केट में घटता जा रहा है। ये हैरानी की बात है। आज के दिन इंटरनेशनल मार्केट में एक बैरल का कीमत है 43.45 डॉलर। अगर लीटर भी निकाल दें तो एक लीटर पे 20 रुपए बनता है। कितना? 20 रुपए। गवर्नमेंट कितना चार्ज कर रहा है? 80 रुपए। कितना नफा खा रहा है? डीजल एक तो आपका सामान ढोने का ट्रक, जितने आपकी एसेंशियल कमोडिटीज है, लॉजिस्टिक्स है, सारा ट्रक के जरिए आपका डीजल ट्रक में जाता है, ट्रेन में आपका डीजल जाता है, तो आपका हर चीज के कीमत के ऊपर वो इम्पैक्ट करता है। चाहिए था लोगों को रिलीफ दे, कैसे देते? Excise duty reduce करके लोगों के ऊपर एक कंपैशनेट, एक एम्पैथेटिक एक एटीट्यूड देना था। लेकिन हुआ क्या? उन्होंने बढ़ाया पेट्रोल के ऊपर 21 रुपये 50 पैसा और डीजल के ऊपर बढ़ाया 26 रुपये 48 पैसा। लास्ट 3.5 मंथ्स कि हम लोग आज एक टोकन धरना लगा रहे हैं और साथ ही साथ टेरिटोरियल कांग्रेस कमेटी और डिस्ट्रिक्ट कांग्रेस कमेटी दोनों, हम लोग डीसी साहब को डिस्ट्रिक्ट मजिस्ट्रेट के जरिए president of India को ये मेमोरेंडम भेज रहे हैं। ये पूरे हिंदुस्तान में हो रहा है। ལ་དྭགས་སི་ནང་ཀོ་བིད་19་ཨེག་ཊིབ་ཀེས་347 ཡོད་ཁན་ཚང་མའི་ཁམས་བདེ་གནས་ལུགས་འཇོག་བདེ་མོ་ཡོད་དེ་ནོག། ཀོ་བིད་19 ནི་ནད་པ་98 གླེ་རྫོང་ནེ་དང་ནད་པ་249 ཀར་གིལ་རྫོང་ནེ་ཨིན་ནོག། གླེ་རྫོང་ངི་ནང་ང་ཧོམ་ཨའི་སོ་ལེ་ཤན་ལ་ཡོད་ཁན་ནད་པ་དགུའི་རི་པོརྚ་གུན་ནེ་གེ་ཊིབ་བིང་ཅེས་དང་ཉམ་པོ་ཁོང་གུན་རྒྱལ་ཏེ་ནོག། ཨིན་ན་ཙོགས་ལ་ཀར་གིལ་ལི་ནང་ང་ཀོ་བིད་སྨན་ཁང་ང་བོར་ཏེ་ཡོད་ཁན་ནད་པ་18 དང་ཀོ་བིད་ཀེར་སེན་ཊར་ལ་བོར་ཏེ་ཡོད་ཁན་ནད་པ་གསུམ་མི་རི་པོརྚ་གུན་ནེ་གེ་ཊིབ་བིང་ཅེས་དང་ཉམ་པོ་ཁོང་གུན་ཕུད་དེ་ཨིན་ནོག། མདང་PGIMER ཅན་དི་གར་ནེ་གླེ་རྫོང་ངི་སེམ་པལ་31གི་རི་པོརྚ་གུན་ནེ་གེ་ཊིབ་བིང་སྟེ་ཨིན་ནོག། ཡང་སེམ་པལ་གསུམ་མ་སྐྱར་ན་བརྟག་དཔྱད་ཅོ་གོས་ཡོད་དེ་ཨིན་ནོག། ཨིན་ན་ཙོགས་ལ་ཀར་གིལ་ལི་སེམ་པལ་གསུམ་མི་རི་པོརྚ་ནེ་གེ་ཊིབ། སེམ་པལ་གཅིག་པོ་ཟི་ཊིབ་དང་གཞན་སེམ་པལ་གཅིག་ག་སྐྱར་ན་བརྟག་དཔྱད་ཅོ་གོས་ཡོད་དེ་ཨིན་ནོག། དེ་རིང་PGIMER ཅན་དི་གར་ལ་ལ་དྭགས་ནེ་སེམ་པལ་110 བརྟག་དཔྱད་དི་ཕིའ་བཀལ་ཏེ་ནོག། འི་ཕྲོ་གླེ་རྫོང་ངི་སེམ་པལ་37 དང་ཀར་གིལ་རྫོང་ངི་སེམ་པལ་73 ཐེ་ཏེ་ནོག། དག་སའི་རིང་ལ་ལ་དྭགས་སི་ནང་ང་ཀོ་བིད་སྨན་ཁང་གུན་ནི་ནང་ང་སྨན་དཔྱད་དི་ཕིའ་ཀོ་བིད་19 ནི་ནད་པ་13 ཧོམ་ཨའི་སོ་ལེ་ཤན་ལ་ནད་པ་306 དང་ཀོ་བིད་ཀེར་སེན་ཊར་གུན་ནི་ནང་ང་ནད་པ་28 བོར་ཏེ་ཡོད་དེ་ནོག། མདང་བེས་པ་58 ཌྲའི་བར་དང་རོགས་བྱེད་པ་147 ལ་ཁ་ལ་ཙེ་ནང་ང་དང་ཨུབ་ཤི་ཅེག་པོསྚ་ཀ་བེས་པ་191 ག་སི་ཀྲི་ནིང་ཅོས་ཏེ་ནོག། ཨིན་ན་ཙོགས་ལ་ཁ་ལ་ཙེ་ཅེག་པོསྚ་ཀ་མོ་ཊར་འཁོར་ལོ་99 དང་ཨུབ་ཤི་ཅེག་པོསྚ་ཀ་མོ་ཊར་འཁོར་ལོ་91 ག་སེ་ནི་ཊའིཛ་ཅོས་ཏེ་ནོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་དེ་རིང་གླེ་རྒྱང་མཐོང་ཁང་ངི་གཟིགས་སྐོར་མཛད་དེ་རྒྱང་མཐོང་ཁང་ངི་ལས་བྱེད་པ་གུན་ནི་སྐལ་ལས་དོན་ས་གུན་སན་ན་མཛད། འི་ཏུས་ཁོང་ངི་རྒྱང་མཐོང་ཁང་ངི་ནང་ང་ལས་ཚིར་གུན་རྒྱས་པ་དང་ཉམ་པོ་འགྲུལ་ཐུབ་པ་ཅོ་ཅེས་སི་ཕིའ་སྐལ་ལས་འདོད་དོན་གུན་ནི་སེལ་ཐབས་ཕིང་ཅེས་སི་ཕིའ་ལས་ཚིར་ཧྲུལ་ལ་མཛད་ཅེས་སི་བློ་ཁེལ་སལ་ལ་མཛད། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་ནི་ཇུན་ནི་ཟླའི་ཚེས་30འི་སྟིང་ནེ་ཀོ་བིད་19 ནི་ནད་ཡམས་མི་བཞག་སྟེ་ལོག་ཌའུན་དང་འབྲེལ་ཏེ་ཚིར་ཀ་ལོད་པོ་དང་དམ་པོ་ཅོ་ཅེས་དང་དགག་བྱ་བཏང་ཅེས་གུན་དང་འབྲེལ་ཏེ་ཐག་བཅད་ལེན་ཅེས་སི་སྐོར་ལ་དེ་རིང་ཚོགས་པ་ཞིག་འབོད་ད་མཛད་ཏོག། འི་ཏུས་འཛིན་སྐྱོང་མོ་ཧམ་མད་ཨ་ལི་ཅན་དན་དང་རྫོང་དཔོན་བ་སི་རུལ་ཧག་ཆོ་དྷ་རི་གུན་ནི་དབུ་བཞུགས་སི་ནང་ང་ཆོས་ཚོགས་སོ་སོའི་འགོ་སྐྱོང་འབྲེལ་ཡོད་དཔོན་པོ་དང་མར་ཅེནྚ་ཨེ་སོ་སི་ཨེ་ཤན་ནི་འཐུས་མི་གུན་ཐུགས་ས་མཛད་ཏོག། गाड़ी को, अगर वो पेशेंट को लेके श्रीनगर जाना है, किसी भी गाड़ी पे रोक ने एक अच्छा खासा आपका एक अवेयरनेस प्रोग्राम भी चलाया डिस्ट्रिक्ट लेवल में, जिसमें हमारे कुछ पर्सनैलिटी, चाहे वो रिलीजन्स लोग हो, आपके सोशल लोग हो, हमारे पोएट्स हैं, सबों ने एक अच्छा, बहुत ही इफेक्टिव एक अवेयरनेस प्रोग्राम भी चलाया through social media, बाकी और भी तरीके से, जो कि काफ़ी आपका हम लोगों ने देखा कि अप्रोच करना पड़ा। ये सारी चीज़ें निकलते हुए यहाँ तक हम लोग पहुंच गए। ये सारा हो गया एक टीम वर्क। जब हम लोग सब मिल के इस पर बैठ के जब हम लोगों ने डिसीजन लिया, डिस्कस किया, तभी तो हम लोग कामयाब हुए। तो इंशाल्लाह हमें उम्मीद है हम आइंदा भी कामयाब हो जाएंगे। लेकिन जो रिलैक्सेशन J&K བོ་སི་འཛིན་གྲྭ་12པའི་རྒྱུགས་སི་གྲུབ་འབྲས་ཁྱབ་བསྒྲགས་སོང་སྟེ་ནོག། འི་རྒྱུགས་སི་ནང་ང་ཨང་གྲངས་500འི་ནང་ནས་493ལེན་ཏེ་Government Girls Higher Secondary School མུ་བ་རག་མན་ཌི་ཇམ་མུའི་སློབ་ཕྲུག་ལ་དྭགས་མ་བསྟན་འཛིན་ཤེས་རབ་ཨང་དང་པོ་བིང་སྟེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་མོ་ཧམ་མད་ཨ་ལི་ཅན་དན་ནི་མུལ་བིག་ནེ་ཨིན་ཁན་བསྟན་འཛིན་ཤེས་རབ་འཛིན་གྲྭ་12པའི་རྒྱུགས་སི་ནང་ང་ཌིས་ཊིང་ཤན་ལེན་ཅེས་པ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག། བསྟན་འཛིན་ཤེས་རབ་བི་རྒྱུགས་སི་ནང་ང་གྲུབ་འབྲས་དྲག་པོ་ཁྱོང་ཅེས་ནེ་ལ་དྭགས་སི་ཆེ་བ་མཐོན་པོ་གྱུར་བཅུག་སྟེ་ཨིན་ནོག་མོལ་ཏོག། གླེ་རྫོང་དཔོན་གཞོན་པས་ཇམ་མུ་ཨེན་ཀ་ཤི་མིར་ཧཇ་ཀ་མི་ཊི་གྲོས་ཐུག་ག་མཛད་དེ་ཅིག། ད་ལོ་ཧཇ་ཨི་གནས་མཇལ་ལ་སྐྱོད་ཅེས་སི་ཕིའ་བདམས་ཏེ་ཡོད་ཁན་མཇལ་མི་གུན་སའུ་དི་ཨ་རེ་བི་ཡའི་གཞུང་ངི་ཕྱོགས་ནེ་ཐག་བཅད་ད་མཛད་ཁན་ནང་བཞིན་2020འི་ཧཇ་ཨི་གནས་མཇལ་ལ་སྐྱོད་བཅུག་ཅེས་མ་ནོག་ཞུ་རུག། ཏེ་ཕིའ་གནས་མཇལ་པ་བདམས་ཏེ་ཡོད་ཁན་གུན་ནི་གནས་མཇལ་ལི་ཕིའ་པེ་ནེ་སྐྱངས་ཏེ་ཡོད་ཁན་གུན་པེ་ནེ་ཅིག་གང་མ་བཅད་ད་རང་རང་ངི་བེངཀ་ཨེ་ཀའུནཊ་ཨི་ནང་སྐྱང་ད་ཊྲན་སི་ཕར་ཅོ་ཅེས་ཨིན་ནོག། གལ་ཏེ་གནས་མཇལ་པ་སུ་ཞིག་གི་རང་རང་ཨེ་ཀའུནཊ་ནམ་བར་གུན་སྤོས་ཏེ་ཡོད་ན་ཏེའི་སྐོར་ལ་ཞིབ་གསལ་ account.haj@gov.in ཨི་ཀ་མེལ་མཛད་དགོས་ཏེ་ཨིན་ནོག། ཨིན་ན་ཙོགས་ལ་ཧཇ་ཀ་མི་ཊི་ཨོཕ་ཨིན་ཌི་ཡ་བརྒྱུད་དེ་མཇལ་མི་གུན་ནི་པཱས་པོརྚ་ལེབ་བ་ཅིག་དང་པཱས་པོརྚ་གུན་འབྲེལ་ཡོད་མཇལ་མི་གུན་ལ་ལོགས་ཏེ་སལ་ཅེས་ཨིན་ནོག་ཞུ་རུག། གླེ་ཁྲོམ་མི་འཁོར་རེ་ན་ས་གུན་ནི་ནང་ང་བདག་རྒྱལ་མེད་ཁན་དུད་འགྲོ་སེམས་ཅན་གུན་འཁོར་རེ་འདུག་ཁན་དང་གླེ་ཁྲོམ་བདེ་མོ་ཅོ་ཅེས་སི་ཕིའ་མེན་ཏོག་དང་རྩྭ་ཤིང་བཏབ་སྟེ་ཡོད་ཁན་གུན་ནི་ཀ་གནོད་སྐྱེལ་བཏང་ཨིན་ཡོད་ཁན་བོ་ནང་ཨིན་ན་བོར་ཏེ་མུ་ནི་སི་པལ་ཀ་མི་ཊི་གླེ་ཕྱོགས་ནེ་མི་མང་གུན་ལ་རང་རང་ངི་དུད་འགྲོ་སྒོ་ཕྱུགས་གུན་ཉ་ར་མ་ཅོ་བ་ཕངས་ཏེ་བོར་མ་དགོས་ཞུ་རུག། གལ་ཏེ་དུད་འགྲོ་སྒོ་ཕྱུགས་ཤིག་ཉ་ར་མེད་པ་འཁོར་རེ་ཡོད་ཁན་མཐོང་ན་ཏེ་ནེ་ཟུམ་སྟེ་ནང་གམ་ཡུལ་ལི་ནང་ང་ཡོད་ཁན་ Stray Animal Center ལ་ཁྱེར་ཅེས་ཨིན་ནོག་ཞུ་རུག། ཡང་འི་དུད་འགྲོ་གུན་མུ་ནི་སི་པལ་ཨེཀྚ་ 2000 ནང་བཞིན་པེ་ནེ་ཆད་པ་སྐྱངས་ཏེ་མ་གཏོགས་ཕུད་ཅེས་མ་ནོག། ཡང་དུད་འགྲོ་ཉ་ར་ཅོ་བ་མ་ཡོང་ཁན་གུན་ཨོག་ཤན་ལ་བཏང་ཅེས་ཨིན་ནོག་ཞུ་རུག། ཏེ་ན་ཙོགས་ལ་མུ་ནི་སི་པལ་ཀ་མི་ཊི་གླེ་ཁྲི་པ་ཌོག་ཊར་ཡེ་ཤེས་རྣམ་རྒྱལ་ལི་ཤད་མཛད་ཁན་ནང་བཞིན་གླེ་གྲོང་ཁྱེར་ལག་མོ་དང་མཛེས་པོ་བོར་ཅེས་སི་ཕིའ་གླེ་གྲོང་ཁྱེར་རི་ནང་ང་ཁང་ཀླད་ཀ་ཡོད་ཁན་ཁང་པའི་བདག་པོ་གུན་ནི་ཁང་པའི་ནང་ང་ཆུ་བཙོག་པོ་རྒྱུག་སའི་ཚིར་ཀ་བདེ་མོ་ཡོང་དགོས་ཤེས། བདེ་སྤྱོད་དང་ཁྲུས་ཁང་ངི་གྲ་སྒྲིག་ཡོང་དགོས་ཤེས། ཁྱིམ་ས་གྱང་ཅེས་སི་སྣོད་ཡོང་དགོས་ཤེས་དང་ཨིན་ན་ཙོགས་ལ་དུད་འགྲོ་སེམས་ཅན་ཡོད་ཁན་གྲོང་པ་གུན་ནི་ཉ་ར་མ་ཅོ་བ་ལང་ཀྲོ་དང་བོང་བུ་གུན་ཕི་ལོག་ག་ཕུད་དེ་བོར་མ་དགོས་མོལ་ཏེ་བཀའ་ཁྱབ་ཅིག་སྤེལ་ལ་མཛད་དེ་ཡོད་དེ་ཨིན་ནོག། ཡང་གལ་ཏེ་ཁང་པའི་བདག་པོ་སུ་ཞིག་འི་ཁྲིམས་གུན་ནི་རྒྱབ་འགལ་མ་ཅོ་ན་ཏེ་ནེ་འི་ཁྲིམས་གུན་ནི་རྒྱབ་འགལ་ཅོ་ན་ཏེ་ནེ་ཁོང་གུན་ལ་མུ་ནི་སི་པལ་ཨེཀྚ་ནང་བཞིན་ཆད་པ་དྲག་པོ་བཀལ་ཅེས་ཨིན་ནོག། ཡང་འི་ཐོག་ག་གླེ་མུ་ནི་སི་པལ་ལི་ཊི་ཕྱོགས་ནེ་འབྲེལ་ཡོད་འགོ་པ་འཐུས་མི་དང་ཚོགས་པ་སོ་སོའི་ཁྲི་པ་གུན་ནི་རོགས་ལེན་ཏེ་ཚུལ་ནང་བཞིན་ལྟ་རྟོག་བོར་ཅེས་ཨིན་ནོག། བྷ་ར་ཏི་ཡ་ཇན་ཏ་པར་ཊི་ཆུ་ཤུར་རྫོང་ཁག་གི་མན་ཌ་ལི་ཁྲི་པ་ཕུན་ཚོགས་དོན་གྲུབ་བི་དབུ་སྐྱོང་ནང་དེ་རིང་ཚོགས་པ་ཞིག་ཚོགས་ཏེ་གཙོ་གཞུང་ངི་མི་གྲངས་ཉུང་ངུའི་སྐོར་རི་བློན་པོ་མུག་ཏར་ཨ་བྷཱས་ནག་ཝི་དང་ལ་དྭགས་སི་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་གུན་ལ་སྐུ་ཞབས་ཨ་ཤ་རཕ་ཨ་ལི་ཤེག་ལ་དྭགས་ནེ་མོ་ལ་ན་ཨ་ཟཱད་ཨེ་ཌུ་ཀེ་ཤན་ཕའུན་ཌེ་ཤན་ནི་འཐུས་མིའི་ཕིའ་སྐོ་བ་མཛད་ཅེས་ལ་ཐུགས་རྗེ་ཆེ་ཞུ་རུག། འི་དུས་འཐུས་མི་གུན་ནི་ཆུ་ཤོད་དི་ཕིའ་ཏེ་སི་ལི་ཚད་སལ་ཅེས་ཐེ་ཏེ་ཆུ་ཤོད་རྫོང་ཁག་དང་འབྲེལ་ཏེ་གཞན་ཡང་དོན་རྩ་མང་པོ་ཞིག་གི་སྐོར་ལ་གྲོས་བསྡུར་མཛད་དོག། འི་དུས་ཆུ་ཤོད་རྫོང་ཁག་གི་ནང་སེང་གེ་གཙང་པོའི་མཐའ་བཞུགས་ཏེ་ཆུ་རགས་བཏང་ཅེས་དང་གཞན་ཡར་རྒྱས་སི་ལས་སེར་གུན་ནི་ཕིའ་གནང་བ་ཐོབ་བཅུག་ཅེས་ལ་རང་སྐྱོང་ཚོགས་པའི་མི་གྲངས་ཉུང་ངུའི་སྐོར་རི་འཛིན་སྐྱོང་མུམ་ཏཱཛ་ཧུ་སེན་ལ་ཐུགས་རྗེ་ཆེ་ཞུ་བ་མཛད་དོག། སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེ་སྐུ་ཕྲེང་བརྒྱད་པའི་སྐུའི་འཁྲུངས་སྐར་དུས་ཆེན་མདང་རྩི་ཡ་མཛད་དེ་ཨིན་པིན། རིན་པོ་ཆེ་མཆོག་དགུང་ལོ་ 36 ག་ཕེབས་ཏེ་ཨིན་ནོག། འཁྲུངས་སྐར་དུས་ཆེན་དང་འབྲེལ་ཏེ་མདང་ཆུ་ཤོད་དི་རྣལ་འབྱོར་གླིང་ངི་ཀ་དཔལ་དགའ་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་མི་མང་མང་ཉུང་ཞིག་ཞལ་འཛོམས་སྐྱོད་དེ་འཁྲུངས་སྐར་དུས་ཆེན་རྩི་ཡ་མཛད་དེ་ཨིན་ནོག། ཨི་ན་གུན་དང་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།